ሙዴርየት ሀበሮ ሐቆ ሕርየት ከደማት እጅትማዕየት አሳስ እንደ ገአ እግላ፣ ስካና ሸማል ሕርየት ለአዳውሮ እታ ለህለው ሐቴ ምን 11 ሙዴርያት አቅሊም ዐንሰባ ታ። ለእት ሰማን እዳረት ዳሕየት ናይ እላ ሙዴርየት በህለት እት ዐሬታይ፣ ሀበሮ ጸዕዳ፣ ሀበሮ ጸሊም፣ አፍዓዩን፣ ፍልፍሌ፣ ገለት፣ መዝረት ወቃርዖበል ለነብሮ ስካና ምን ቆምየት ትግረ እንደ ገአው እብ ርዕዮ፣ ሐርስ ወገሌ ሑዳም ህዬ እብ ትጃረት ልትናበሮ። ባካት ሙዴርየት ሀበሮ ቀደም ሕርየት ክም ብዕድ መናጥቅ ኤርትርያ እብ ሕሩባት ወሽንርቡ እደ ለገአቱ ባካት ቱ ለዐላ። እብ ፍንቱይ ምን ሰነት 1983 አስክ ሕርየት ለገአ ሐርብ ስቱር ወራር ወእብ በሕረ ነጋሽ ለልትአመር ሐርብ ሳምናይ ወራር እግላ ስካን ዐወል ሕርየት እግል ልድፍዖ ቅሱቦም ቱ። ኣብቲ ዝሓለፈ መድረኽ ናይ ቃልሲ እዚ ህዝቢ እዚ ዝተበታተነ ኣብ ፈቐዶ ስንጭሮታትን ሩባታትን ፋሕ ኢሉ ዝነብር፣ ኣብ ገለ እውን ኣብ ትሕቲ ሰውራ ገሊኡ፣ ገሊኡ እውን ኣብ ትሕቲ ጸላኢ ብቁሸታት መልክዕ ፋሕ ብትን ኢሉ፣ ነቲ ኩነታት ጽቡቕ ገይሩ ዘስተምቐሮ ኣብ መንጎ ናይ ተኹሲ ናይ ክልቲኡ ወገናት ደብዳባትን መዳፍዓትን ተቐርቂሩ ዝነብር ዝነበረ ብኲናት ዝተለብለበን እዩ ክትብሎ ትኽእል። ምኽንያቱ ዓውደ ኲናት እዩ ነይሩ እዚ ቦታታት እዚ። ከምዚ ትሪኦ ዘለኻ ግንባራት፣ በዚ ግንባር ሓልሓል፣ በዚ ግንባር ናቕፋ እናሃልካ ኣብ ቀጺሉ ድሮ ሓርነት እውን ክሳብ እዚ ግዝግዝ ኣብ ጥቓና ዘሎ፣ ብሓፈሻ ኣብቲ ናይ ዓውደ ኲናት ዝነብር ዝነበረ ህዝቢ እዩ ክትብሎ ትኽእል። ኩሉ ከዓ ጸልይዎ፣ ናይ መግዛእቲ ይኹን ናይ ሰውራ ይኹን። ብሓፈሻ እዚ ህዝቢ እዚ ግን ጥርናፈን ኣገልግሎት፣ ማሕበራዊ ኣገልግሎትን ነቲ ብግቡእ ንህዝቢ ዝግባእ ዘየስተማቕርን ዘይረክብን ዝነበረ ህዝቢ እዩ ክብሎ እኽእል። 72 እብ አባይ ከማንዲስ እንደ መጸት እተ አንደደታ። እትለ ተአነደዳ ተህሌት፣ ያኒ 73 ነፈር አጥፋል ወአጀኒት ወአንስ እብ ብሬም እንደ ከለስዎም ዲበ እንደ ነደው ዲበ አብ ሕበር ሐተ ሕፍረት ቅቡራም ህለው አዜመ። ሐቆ እለ ሰነት 72 ድገ ገዐዘት ወሸተተት ወለምድር ኩሉ ሸተተ። መንጠቀት ናይ ሐርብ ተላ ፍዕለን ሰውረት ዐለት ዲባ ወአባይመ ለትሓዘየ ዐላ እብ ጣኢራት ወእብ ሰዋሪክ ለትትረጀም ለዐለት መንጠቀት ተ። ዎሮ ከክብት ሐተ ዲበ ዐላ ካልእ ፈርሀት ሰበት ዐለት፣ ያኒ እንዴ ትረይሓ ወእንዴ አስተርሓ ገይስ ዐለ አለቡኒ። ሐቆ ሕርየት ላኪን፣ እግለ እት ክል አካን እት ቀወሺ እንዴ ትፈንጠረ፣ እት ስብክ ወስግም ነብር ለዐለ ሸዐብ እግል ከምከሞት ወከደማት እጅትማዕየት እግል ምደት እባ ለገአ ካድም፣ ዮመቴ ሐድ 60 ምን ምእት ምና ስካን እት 11 ባካት እንዴ ትከምከመው መናብረቶም ሳይሮ ህለው። ካብ ጎቦታት ካብ መጓሰን ኣውሪዱ ካብ 1994 ጽባሕ ሓርነት ማለት እዩ ዝተጠርነፈ ህዝብን ማእከላይ ቦታን እዩ ከምዚ ትርእይዎ። ብዝያዳ ኣብ ውሽጢ እዚ ዝሓለፈ ዓመታት ከኣ ቅልጡፍ ዕቤት ኣርእዩ ክንብሎ ንኽእል። ምኽንያቱ ቀደም ዓዲ ኣይነበረትን፣ እዚኣ በረኻ እዩ ነይሩ። ወእለ ዐዶታት ለዘ ልትርኤካ ዮም እትለ አካን እንደ ጃመዓ ሐበት ክል አካን ለዐላ ወምን እለ እስክ ምን ረሐር ሰውረት ለዐለት እቱ አማክን እንደ ሀርባ እንደ ትፈንጠረ ነብር ለዐላቱ። መባሸረተን ሐቆ ማ አፍዐበት ተሐረረት ምን ሮረ እኩባም ለዐለው እትሊ መናጥቅ ሽዕቱራም ለዐለው እተ መሳክቦም እንሰር እንደ አቅበለው ህዬ ሐያቶም እግል አትጋይሶ አንበተው። ንሕና እዚ አልሐምዱሊላህ ዲብ እለ ቀደም ሕርየት ለዐላ ኩሉ ከመ ለአምሩ እሊ ርድሊ ዲብ ለትፈናተ አማክን አው ለትፈናተ ከበይብ ዲቡ እብ ርዕዮ ናይ ንዋይ ለነብር ዐላ ወሕክምነ ሊረክብ ሊዐላ ማይ ጽሩይ ሊረክብ ይዐላ መጅተማዕ ዲብ እለ ርኢነ። ላኪን ምን 95 94 ዲብ እለ መንጠቀት እለ ዐሪታይ ትበህል ዲበ እንደ ንጠንረፋ እብ ዋጅብ ከደማት ናይ ዓፍየት ረክብ ሀላ። ብዙሕ ከደማት ረከብና ወራሐት ምነ ለዐላ ዲቡ ተጠውር ቀደም ለጊስነ ዲቡ ደረጀት ባጽሓም ክም ህሌና አልሐምዱሊላህ። ተማም ህሌና እንግዲህ ወለአንተ። እትለን 11 ባካት ለህለው ስካን ህዬ ለተህየበዮም አርድ እንደ በነው ለትፈናተ ከደማት እጅትማዕየት እት ረክቦ ጠምጠም ናይለ ምስል ሰውረቶም እንደ በጥረው ለወደዉ ንዳል ወለረክበወ ሕርየት ለአዳውሮ ህለው። ንናጽነት ኣስተማቒርዋ እዩ ክብሎ ይኽእል እዚ ህዝቢ እዚ። ምኽንያቱ ትምህርቲ ኣይፈልጥን ነይሩ፣ ኣገልግሎት ጥዕና ዝበሃል ኣይነበረን፣ ማይ ዘይሕሰብ እዩ። ስለዚ እቲ መጓዓዝያ ዝበሃል እውን ከምኡ። ብመሰረቱ ሕጂ ሓደ ካብቲ ቀንዲ ተጠቃሚ ናይ ማሕበራዊ ኣገልግሎታትን ናይ ናጽነት ኣስተማቓርን ህዝቢ እዩ ክብሎ ይኽእል እዚ ህዝቢ እዚ። ኦሮት ምና እብ ፈድል ሕርየት ጠምጠሙ ለአዳውሮ ለህለው ከደማት ህዬ ከደማት ተዕሊም ቱ። ለእብ ሰበብ እስትዕማር ዲባ እግል ልንበሮ ቅሱባም ለዐለው ቅዌት ምና እንደ ትባልሐው ሕሩማም ምኑ ለዐለው ተዕሊም ለእሰልፍ ሕኩመት ኤረትርያ ለትበገሰት እግሉ ካድም ቱ። ቀደም ሕርየት እትሊ ደዋይሕ እሊ፣ እብ ዓመተን በስ ተዕሊም ይዐለ ምን ትብል አማን ቱ። ተዕሊም ይዐላ፣ መዳርስ ፍቱሕ ይዐላ፣ አዳም ገለ ዲብ ከላዊ ገለ ሄኒ ምን ለሰውረት እንደ ነስአቱ ዲብ መድረስ ሰውረት ወገለ ከማን፣ ሕልፍ ሕልፍ እንደ ትቤ ዶል አባይ እንደ ዳራከካ ዲቡ መጽአት መንገይ ለሰውረት እግል ዶሉ እግል አሳቤዕ ገለ መዳርስ ፋትሕ ዐለት ዲበለቱ። ሐቆ ሕርየት እት ወቅት ወቃለት ደረጀት ባጽሓም ህሌና እግል ኒበል እንቀድር። ምን ረውደት እንዳ አንበትከ አስክ 11 ፈስል ነአደርስ ዲብ እለ ዐድና። ጀሀል ይአብደ ሀላ እግል ኢበል ብዙሕ ይቀድርና አነ ወሀላ ይብል። እታ ሙዴርየት እተ ሐልፋ ናይ ሕርየት ሰኖታት መትነሻር ከደማት ተዕሊም እት ክል ደረጀቱ እግል አከዶት ወመሻረከት መዋጥኒን እት ዐገሎ ተዕሊም እግል ዓብዮት ለገአ እስትስማር ፍገሪት ሰኔት እምጽኦ ልትረከብ። ለመድረሰት ምን ኢተዐለ ዲብ እሊ መርሐለት እሊ፣ እሊ ሸዐብነ ሀብሮ ጸዕደ እግል ልድረስ ወኢቃድረን። ለህለዮት ናየ መድረሰት የኒ እሊ ጂል ለአዘ ሀላ ምን የወልዓል ለሀላ አዘ ዳርገ ዳርስ ቱ እግል ኒበል እንቀድር። እትሊ ደዋይሕ እሊ ዮም ኖሱ ርሑ ለኢሐረመ በክት ናይ ተዕሊም ካፊ ክም ሀላ እግሉ ዋድሕ ሀለ በለቱ። እት ክል እዳረት ዳሕየት ናይላ ሙዴርየት ካፊ መዳርስ እት ልትከሰት ሰበት ጸንሐ፣ ግምሽ ለበደ ወቅት ወበክት ተዕሊም እት ልትሸነክ ጸንሐ። ዕልም እንረክብ ህሌነ ወመካሪት ድዋልነ ወወጠንነ ወተእሪክ እንደርስ ህሌነ። መካሪት ምድር ክፋላት እዲነ እት ከም ክፋል እዲነ ንትረከብ ሕነ ወእሊ ደረስኮ። እም ዳርሰት ዓይለት ዳርሰት ሰበት ገብአት እምነ ሰበት ሰዓዳነ ንድረስ እንቀድር። ወመሻክል ብዙሕ ለሀለ ኢኮን። ላኪን ድራሰት ሰበት በዲር ይዐለት ለአዋልድ ብዙሕ ሻርከ ዐላነ። አዜ ላኪን ሰበት ድራሰት መድረሰት ለአፌትነ ሰበት ገት እግል ንድረስ እንቀድር ወእግል ንሻርክ እንቀድር። መድረሰት ኩሉ ደዋሒታት ረዩም እርድ ንጌሰው ክምሰለ ናቅፋ ጻብራ በለቱ ጃኒ ወደቀምሐረ ልተልተሎ ዐለ ወዲብ ምግብ ከማን አቃርጭ ዐለው። አዜ ላኪን ለሰማን ደዋሒ ዲብ ምግብ ዐሪተ አንቀት እግሎም ኩሎም እብ ዋጅብ ድራሰቶም ለአተላሉ ህለው በለቱ። እበ ገብእ ለጸንሐ ካድም ህዬ፣ 22 መዳርስ እግል 4500 ደረሳ ምን ረውደት አስክ ካልኣይት ደረጀት ክድመት ተዕሊም ለህይብ። አወል ምን እለ ሐቆ ሕርየት 91 ሕርየት ገብአት ወ92 እሊ ገቢል እሊ እንደ ተዐንደቃ መድረሰት ፈትሐ። ዲብ ዳክል እለ ሀበሮ ጸዓት መድረሰት እንደ ፈትሐ፣ እለ መድረሰት እለ እትሽሕግ እትሽሕግ እለ ዮም ለባጽሓም ሀሌና በጽሐት። ለአፍሬቱ አጀኒት ህዬኒ፣ ያዕኒ ኩሉ ዲብ ምህናት ወዲብ ሙደርሲን ውዙዕ ዐለ። አጀኒት ናይሽ ካላካን እግል ልድረስ ለባሕዘ ጠለባት እግል ልርከብ ኢቃድር፣ እግልሚ ምን ዋልዴን እንደ ፋንታ ወአይ ሓጀት መስኡልየት አይ ዶል አዜ ዲብ ሐንተ ዋልዴን ሰበት ካልእ አካናት እግል ልድረስ ወኢቃድራን። እለ ዘድ እለ አውድየት መድረሰት በክት ዐቢ ቱ። እብ ሰበብ ስብክ ወስግም በክት ተዕሊም እግላ ለሐልፈዮም ዝያድ 1000 ለገብኦ ደረሳመ እት 28 መራክዝ እብ በርናምጅ ዐሬቦም ከደማት ልትሀየብ። ልደርስ ወልትዓለም ሀላ ወኢደርስ የንሰ ክት ይነፈዕ ርሑ ይነፈዕ ወዐዱ። ለደርሰ ርሑ ነፈዕ ወዐዱ ወርሑ ለአጠውር። አው ሐኪመት አው መደረሰት አው ጃምዓት ግልእት። ምን 95 ወሐር ናይ መሐውል እምየ ለአብድዮት ቅዌት በርናምጅ እንደ ትፋትሐ እትሊ ደዋሒነ ለትረከበለ 90% ልእማት ኩለን ቀረአ ወከትባ እበ ልቀተ እም እተ ክምሰልሁመ እብ ልቀት እንግሊዝ በለቱ። እግል መሰል አዜ ምን እለ አካን እንደ ተሐረክነ ከረን ጊስነ ምን ገብእ በዲር ነአምር ይዐልነ። እንደ ግስና ዲ እሊ እሻራት ሀላ ዲበ መካቱብ ሆስፒታል ህሌት፣ አይ አካን እብ እንግሊዝ ልግባእ እብ ትግረ ሰበት ሀላ፣ እቡ እንደ ወዴና ለሕጀት ለንሐዘ አው ለመክተብ ልንሐዘ እቡ እንደ ቀርአናቱ ለነአቴ። እብለ አሳስ ህዬ ለደረሳ ሩእየቶም እታ ለትወቀለት ደረጀት እንደ አብጽሐው፣ እግል ሸዐቦም ወወጠኖም እብ ዕጹፋት እግል ልክደሞ ለአንበተወ ሄራር ተዕሊም ሳይሮ እተ ህለው። እለ ትርእዮም ዘለካ ሰለስ ርብዕ ናይለ ዕማል ሸቃለ ሕኩመት ዲብ እለ ዐድ ኖሰ ውላድ ለዐድ ግብአተ፣ መረ ዋሕድ ለዐድ ሪሐተ ወሽቅል ምን ቅሩብ ዋጅብ እግል ጀኒቶም ለደርሶ ለው በለቱ ሙደርሲን ልግበእ፣ ሐኪም ለገብአ ሕክምና፣ እት ሕርሻ ለገብአ እት ሕርሻ፣ ኩሉ ከደማት ለህይበ ለው በለቱ። እቲ ንመባእታ ተባሂሉ ዝተሃንጸ ህንጻታት ቀጺሉ እውን ንማእከላይ ደረጃ የገልግል ኣሎ ማለት እዩ። ኣብ ዓሬታይ ከኣ ብፍላይ ክሳብ ካልኣይ ደረጃ ኣሎ እዚ ቤት ትምህርቲ ዝረኣናዮ ተኸፊቱ ኣሎ። እተን ካልኦት ምምሕዳር ከባቢታት ሕጂ ናብ ካልኣይ ደረጃ ምስ ሓለፉ እቶም ተምሃሮ ናብዚ ማእከላይ ቦታ መጺኦም እዮም ዝመሃሩ ማለት እዩ። ኣብዚ ኣብያተ ትምህርቲ እዚ ተማሂሮም ሓካይም ኮይኖም ንህዝቦም ዘገልግሉ፣ ኣብዚ ኣብያተ ትምህርቲ እዚ ተማሂሮም ንህዝቦም መማህራን ኮይኖም ዝምህሩ፣ ተማሂሮምስ ዝምህሩ ኣለዉ። ከምቲ ዝበልኩ ኣብ ሓካይም፣ ኣብ ምምሕዳራት እዚ ስታፋትና እውን ዳርጋ ንሳቶም እዮም ሕጂ መሳርሕትና ኣብዚ። ሓለፍቲ ኣሃዱታት ኣለዉ፣ ግዝያውያን ሓለፍቲ ኣለዉ። ኣብነት ሓላፊ ማሕበራዊ ኣገልግሎት ኣለና ኣብዚ ሕጂ። ስለዚ እንታይ ንምባል እየ፣ እቲ ውጽኢት ድሮ ተራእዩ ኣብ ንኡስ ዞባኦም ንህዝቦም ዘገልግልሉ ደረጃ በጺሖም ኣለዉ ክንብል ንኽእል። ኣብ ካልእ ቦታታት እውን ከምኡ ተዘርጊሖም ኣለዉ ማለት እዩ። እት መጃል ዓፍየትማ ለቀደም ሕርየት አግደ መሕለኪት ለዐለ መንበሮ ስብክ ወስግም ወመትፈንጣር ቀወሽ እንደ ባልሐከ፣ ከደማት ዓፍየት እግል ምደት ወገቢል ዑፉይ እግል አሰሶት ለገአ ካድም እትሊ ወቀት ሐል አሳሲ ዋዳ ሀላ። እንደ ረፍዓና ምን እምባህራ ልግባ፣ ምን ጨወን ልግባ፣ ምን እንሰር ልግባ፣ እንደ ረፍዓና አስክ ዓሪታይ እንበጽሕ እት ገበይ ለሞይቱ ዐለው። ወእንደ ተዓብና እቦም ለአብጽሐናሆም ዐለው። ለቃድራ እብ መጽዓን እንገይሱ በዐን፣ ወለኢቃድራ እት ዐራት እንደ እንወድዩ ዓሪታይ ናልሕጎ ዐና። አሃ ምን ዓሪታይ ከማን አስክ ከረን እንገይስ ዐና። እዛ ትካል እዚኣ ጥዕና እዚኣ ከይተደኮነት ወይ ቅድሚ ምድኳናሲ ትኺሎም ንኸረን ሓሊፎም እዮም ዝሕከሙ ነይሮም። ሓደ እቲ ጂኦግራፋዊ ኣቀማምጣ ናይዚ ቦታ እውን፣ ዝርግሕኡ ግሕምጥ ዝበለ ስለ ዝኾነ፣ እሞ ኸዓ ማእከላይ ቦታ ሒዛ ስለ ዘላ፣ እቲ ኣንሕና ብዓቕምና ክንሕክሞ ወይ ከዓኒ ከነነጽሮ ወይ ክንከላኸሎ ክንፍውሶ ንኽእል፣ ኣብዚ ከም ክንፍውሶ ከም ንከላኸሎ ንገብር ማለት እዩ። ንኣብነት ሕጂ ላቦራቶሪ ኣለና፣ ከምቲ ኣቐዲመ ክብለኩም ዝጸናሕኩ ሕማማት ቲቢ ኣለዉ፣ ካልኦት ናይ ተባላዕቲ ሕማማት ኣለዉ። ዋላ ልዕሊ ዓቕምና ይኹን እምበር ብላቦራቶሪ ኣረጋጊጽና ካብቲ ንኸረን ክኸድዎ ዝግብኦም ወይ ከኣ ክሃልክዎ ዝግብኦም ተድሕኖም እያ ማለት እዩ። እሊ ለዓፍየት ለስካን እግል አከዶት ለትበና መአሰሳት ዓፍየት ህዬ፣ እት ዐሬታይ መርከዝ ዓፍየት ወእት እዳራት ዳሕየት ሀበሮ ጻዕዳ፣ ፍልፍለ ወአፍዓዩን ህዬ ዕያዳት ቱ። ሰብ ሰፍረ ኣይነበረን እዩ ዝበሃል ኣብዚ ዓዲ። ምኽንያቱ ዓሶን ገለን ይበዝሖ ስለ ዝነበረ ካብዚ ውፅእ ኢሎም ኣብቲ በረኽቲ ቦታታት ይነብሩ ከም ዝነበሩ እዮም ዝሕብሩ። ዓሬታይ ዝመፅእኩማ መገዲ ካብ 18 ኪሎ ሜትር እያ ትኸውን። ሕሙም ተሰኪምካ ኣብ ዓራት ወይ ከዓ ሓራስ ተሰኪምካ ኣብ ዓራት ወይ ከዓ ቆልዓ ሓቂፍካ ንሕክምና ካብዚ ንዓሬታይ ክትከይድ እንድሕር ኮንካስ ክንደየናይ ህልኪ ከም ዝነበሮ ይረኣየና እዩ ንኣና። ወላ ንሕና ብኣጋር ክንከይድ ከለና ስለ ንርእዮ ክሳዕ ክንደይ ፀገም ከም ዝነበሮም። ንኣፍዓበት እንድሕር ከይዶም ከ ካብ ንዓሬታይ ዝገደደ ኣብ ከቢድ ፀገም ወይ ከዓ መሰናኽል ሓሊፎም እዮም ሕጂ ናብዚ በፂሖም ዘለዉ እዚኦም ህዝቢ እዚኦም። መብዛሕትኡ ከም ሕማማት ዝረአ ኣብ ሕጂ እኳ ዳርጋ ጎዲሉ ኣሎ ክበሃል ይከኣል። ከም በዓል ዓሶ ገለገለ ምሉቕ ኢሉ ዝረአ እውን ተመሓላለፍቲ ሕማማት ኣሎ። ቲቢ፣ እቶም ሕማማት ናይ ሽንቲ፣ ጋስትራይት፣ ሕማማት መላግቦ ዝበሃሉ ብብዝሒ ዝረኣዩ ሕማማት ክኾኑ እንከለዉ፣ ገለገለ እውን ብውሑድ ዓቐን ዝረኣዩ ሕማማት ኣለዉ። ስለዚ ምስቲ ካልእ ከተመዛዝኖ እንከለኻ፣ እታ ትካል ጥዕና ናይ ላቦራቶሪ ኣገልግሎት ስለ ዘለዋ፣ ኣዝዩ ጽፉፍ ወይ ከኣ ዝያዳ እተን ካልኦት ትካላት ጥዕና ትህቦ ኣገልግሎት ሚዛናዊ ክብል ይኽእል። እትለን አርበዕ መአሰሰት ዓፍየት ህዬ እታ ሙዴርየት እግላ ለህለው ስካን እት አከዶት ደሐን እማት ወአጀኒት፣ ዓም መርዓየት ዓፍየት፣ ኤታን ዓኢለት፣ ተውዝዕ ወሱክ ነብረ ሙነት፣ ራቅቦት ወመታብዐት ሕማም ጥጋዕ፣ ፍድኢት ወብዕድ ከደማት ዓፍየት ልትሀየብ። ለዕያደት ገብአት እግልና ወሐቆሃ አልሐምዱሊላህ ሸቅልና እግል ልትቃለል ወእግል ልቅረብ ቃድረ። ከክን ሳትፋና ዐለ ወምን እላ ረካብና ህዬነ አልሐምዱሊላህ አንስ እት ዕያደት ወልደያ ሕሙም ቅሩብ ሳራ፣ ያዕኒ ሐምቅ ልግበእ ወሓይስ አዳም እት አፌቱ ዕያደት ሰበት ረክበ ርሄና ግን ይበል እንቀድር። ኣብዚ ከባቢ ኣብዚኣ ንሕና ዘለናዮ ከባቢ ገዛ ትሓርስ ሰበይቲ የላን። እቲ ቀንዲ መዐቀኒና ከኣ ጥንስን ሕርስን ክታበትን ስለ ዝኾነ፣ ሕጂ ክንደየናይ ራህዋ ፈጢራ ከም ዘላስ ካብኡ ኢኻ ክትርዳእ ትኽእል። አዳም እት ለትፈናተ ወድግ፣ እት ልትሐባዕ ወእት ልትጀረስ እግበእ አርወሐ እፍግር ዲብ ምን አርዌ ወምን አርቀብ፣ ምስለ አርዌ ወምስለ አርቀብ እንደ ለተሓባእ ዲብ አግባብ ነብር ለዐላ። ጅናከ ተጥዒም አለቡ። ዋልደይትመ እንደ እግል ትውለድ ገብአት ምን ገብእ፣ ዲብ ከዛን እብ ነዚፍ ልግበእ ወበአይ ሓጀት እብ ኢረኪብ ሕክምና መይት ለዐለ ብዙሕ ቱ። እተ ባካት መደት ውላደት ሳድፍ ለዐለ ሞት እማት ወአግሩዝ እንደ ትሸነከ ሐል ራክብ ሀላ። እግል መሰል፣ ዐቦት ናይላ እት መአሰሳት ዓፍየት ለወልደ ዐመሲ ምስል ደዓም እት ልትርኤ እብ ዝያድ 10 ምን ምእት ክም ወሰከ ተቃሪር ለመአሰሳት ዓፍየት ለአሽር። እስክ ሕክምና እብ ሳውሪት እንደ ወዴና፣ እብ አዳም እንደ ወዴና፣ እብ አድግቱ ወለ እብ አዳምቱ እንደ ተዐዘብና ወእንደ ረፈዕና እንገይስ ሰበት ዐና፣ ዐመሲ ናና ዲብ ገበይ ካጥራ ወዲብ ገበይ ለወልዳ ለሞተያ ወለትዐበያ ወለትዐዘበያ አጀኒት ነኣይሽ ከማን ካፊ ደወ ሰበት ይዐለ እግሎም ወካፊ ሕክምነ ሰበት ይዐለ፣ አክተር ለመሀሰይ ዲብ እማት ወዲብ አጀኒት ትበዝሕ ለዐለ። እብ ዓም ኩሉ ሸዐብ ሀበሮ ልትዐዘብ ዐለ፣ ላኪን እብ ካስ የኒ ዲብ እማት ልትዐዘበ ለዐለያ ወማይተ ለዐለያ ሐት ሐተ ምን ምእት ቅናህን ዐሪታይ እንደ ጌሳ እግል ልዳወያ ቃድር ዐለያ። እት ቤታ ለትመይት ዐለት፣ እት ገበይ ለትመይት ዐለት። ወባዕደም መለ ናይ ድሪም ናይ ሕክምና ወእት ቤታ ለትመይት ዐለት፣ ወባዕደም ናይ ውላደት መውለድ እንደ ኢለኢራክባ ብዝሓት ዐለ። ወእዘ አልሐምዱልላህ ለሬማ ነአቀርቡ ህሌነ። መሻክል ብዘሕ ዐለ፣ ባቀወት ዐለት ወገዳፍ ዐለት ወየእምር አዳም ትናሰ ዐለ። ወእዘ ምን ዕያደት ወዴነ ማሽአለ ርሄነ ወአማዳድነ ወእሰኔት ህሌነ አልሐምዱልላህ። እብለ አሳስ ህዬ ለስካን ረይም እንደ ኢገይሶ ለልትሐመድ ከደማት ሕክምና ረክቦ ወደማን ለበ ሐያት ሳይሮ ህለው። ብዙሕ ረሀየት ረካብና ክልኢትነ ሸዐብ ሀበሮ ጸዕዳ ውለ ደዋይሖታት እብሊ ህሌከ በህለት ምን መዝረት ዳበሮ ጸሊም፣ ዳበሮ ጸዕዳ ሰለስ ደዋይሕ ቱ፣ ውለ ናይ ገብገብመ ህዬ ምስልነ እንደ ትጸግዐ ብዙሕ መርሀዮ ረካብና። ሐቴ በደል እብ እገርከ እንደ ረፈዐከ ካልእ አካን ገይስ፣ ዲብ ዕያዳትከ እንደ መጽአከ መከሻፍ ወቀደም ውላደት መትረአዮት ረክበየ፣ ምስለ ህዬኒ መትሐከሞት ረክበየ፣ ምስለ ህዬ በደል ውላደት ዲብ ዐድ ዐለከ ካጥረ ብዳያት ወልወልዳሁ ለዐለየ ህዬ እት ሕክምና እንደ መጽአየ ወልደ ሰበት ህለየ ብዙሕ መንፈዐት ረካብና እበ እግል ኢበል እቀድር እለ ሕክምና እለ። በዲር ማዕናሃ ክም ማለት ብለከ በዲር እኮ ዐለ። እት ገበይ መስለ ምን ለአካን ሐቆ እንገይስ ነጋለት ልግበእ ማዕናሃ አዳም እት ገበይ መይት ዐለ። ላኪን እተ እዘ ህሌናሃ ምን እለ ዕያደት ረካብና ማዕናሃ እት ገበይ ለአሞትና ወአለብነ ማዕናሃ ሙምክን እዝዓፍ ደማጸነ ከከረን እንገይስ ምን ለአካን ከረን ገይሶቡ ወእትለ ከማን መቅደረት ዶ ረክቦ ከማን እትለ ማዕናሃ ህቶም ለህዩቡ ማዕናሃ ክብለ ተማም ህሌነ ማዕናሃ እዚ። ኣብዚ ትካል ጥዕና ዝመጸ ብኣና ኣገልግሎት ይረክብ ኣሎ። ኣብዚ ትካል ጥዕና ክመጽእ ዘይከኣለ ግን ሓሙሽተ ኣጋር ሓካይም ኣለውና። ሰለስተ ደቂ ኣንስትዮ፣ ክልተ ደቂ ተባዕትዮ። ኣብዚ ክመጹ ዘይከኣሉ ትሕቲ 5 ዓመት ህጻናትን ሕማም ዓሶ ዝጠርጠሩን ኣብኦም ይሕከሙ እዮም። ካብኡ ዝሓለፈ ልዕሊ ዓቕሞም ዝኾኑ ኣባና የሕልፍዎም፣ ወይ ድማ ኣነስ ኣብዚ ይሕሸኒ ዝብል ከኣ ኣብዚ መጺኡ ኣባና ኣገልግሎት ይረክብ ማለት እዩ። ሓንቲ ማእከል ጥዕና ኣብዚ ማእከላይ ቦታናን ከምኡ ኸኣ ካልኦት ሰለስተ መደበራት ጥዕናን ኣለዋና። ህዝቢ ደሓን ዝኾነ ኣገልግሎት ይረክብ ኣሎ ክንብል ንኽእል። ትሕቲ 10 ኪሎ ሜትር ርሕቀት ስለ ዘለዎም ብዙሕ ይጽገም እዩ ንብሎን፣ ግን ኣርባዕተ ምምሕዳር ከባቢታት ኣለዋና ብቐጥታ ኣብ ቦታአን ማእከላይ ቦታአን ትካላት ጥዕና ዘይተገብረለን ክንብል ንኽእል እምበር ተጠቃሚ ዳርጋ ኢና ንብሎ እቲ ህዝቢ። ኦሮት ምነ ሐቆ ሕርየት ብንየት ተሕትየት ለገአ እግሉ ከደማትመ ከደማት ጽሩይ ለልሰተ ማይ ቱ። እሊ ከደማት እሊ፣ እት ገሌ አካናት ለሙዴርየት እብ ሰበብ ከራብ ለባጥር ምንማቱ፣ እት ብዕድ ባካት ላኪን ለከደማት ልተላለ ልትረከብ። ልክዕ ምስ ምቋም ናይቲ ንኡስ ዞባ ካብ 94 ጀሚሩ፣ እቲ ኣገልግሎት ዝስተ ጽሩይ ማይ ንኽረክብ እዚ ህዝቢ እዚ ኣብ ብምሉአን ምምሕዳር ከባቢታት ኣገልግሎት ጽሩይ ዝስተ ማይ ዘርጊሑ እዩ። እቲ ዝበዝሕ ብጸሓያዊ ጸዓት ዘገልግልን ዝሰርሕን ኮይኑ፣ ኣብ ገለገለ ከኣ ብሞተራት እዩ። ሕጂ እዚ ህዝቢ እዚ ተጠቃሚ ጽሩይ ዝስተ ማይ ዳርጋ ናብ 75 80 ሚእታዊት በጺሑ ነይሩ ኣብቲ መጀመርያ። እተን ናይ ብጸሓያዊ ጸዓት ዝሰርሓ ዝነበራ ምንጪ ናይ ማያት ጸገማት ስለ ዘጋጠመን እናተባላሸዋ መተካእተአን ከኣ ብቐሊሉ ክርከብ ስለ ዘይተኻእለን ስለ ዘይተጸገነን ቁሩብ ኣብኡ ጸገማት ኣለና። ምስ ግዜ ክዕረን ወይ ካልእ ፍታሕ ክግበረሉ ብሞተር ድዩ ብኻልእ ወይ ከኣ እቲ ሶላር ክትካእ ንዘራረበሉን ኣብ መደባትና ኣሎ ክጽገነልኩም እዩ ተባሂሉ ኣሎ ብዞባ። ይኹን እምበር እዚ ጸገማት እዚ ስለ ዘጋጠመ እንተዘይኮይኑ ዳርጋ ኣብ ሸሞንቲኡ ምምሕዳር ብዘይካ እታ ሓንቲ ኣፍዓይ እንብላ ዘለና ንብሙሉአን ኣገልግሎት ዝስተ ጽሩይ ማይ ተዋዲድለን ተጠቀምቲ እየን። እብ ፍንቱይ እት መርከዝ ለሙዴርየት ላተ ዐሬታይ ለስካን እብ ቡምባ ትሰቱ። በዲር አዳም ማይ ርሱሕ ሰቴ፣ ነሳፋት ብዒድ ምኑ ገይስከ ማይ ርሱሕ ሰቴ ልትዕብ እቡ ሕማም ለመጽእ። ዐዳማ ከማን ዐለ ናይ ማይ ዮም ማሻአላ፣ ያኒ መዋሲር ሀላ ባቡር ስሑብ እግልና ለሀላ፣ ዐየላ ሀላ ከማን ናይ ሶራል፣ ናይ ድሪል ሀላ ከማን፣ መርሄ ብዙሕ ካልቅ ሀላ፣ ሐቲ ምና መርሄ ለቱ ካልቅ ለሀላ፣ መዋሲር እንደ አቴከ፣ ዲብ ቤትከ ማሱረት እንደ ፈትሐከ ጀረካንከ ትመሊ። ለቡምባት ለአለቦም ህዬ፣ እት ቀበት ለመርከዝ ሙዴርየት ብኑይ ለሀላ ንቃጥ ተውዜዕ ምን ቅሩብ ዓፍየቱ ለተዐቀበት ማይ ረክቦ። ዲብ 2005 እሊ መዋሲር ገብአ እግላ ማሻአላ፣ ወእላ ባስከት ገብአት ወምን ዐንሰባ ማይ ክም መጽእ ገብአ፣ ወእብለ ዐነድረ ማይ ማሻአላ፣ ምን እለ ዮም ምን 2005 ገጽ ሐር ናይ ማይ ጸገም ርእያም ይሕና፣ አልሐምዱልላ። አሕሰን ከደማት እንደ እንረክብ እለ ጻንሓም ህሌና። ስኑተን ጠብጠብ ነሐርኒ ዴላድነ እግል አማራ። ስኑተን ጠብጠብ ነሐርኒ ዴላድነ እግል አማራ። ስካን ሀበሮታት ቀደም ሕርየት እት ርዕዮ ለአተንከበት መናበረት ቱ ለሓልፎ ለዐለው። ሐቆ ሕርየት ክምሰል ትከምከመው ላኪን፣ እት ከርስ ምድር መሓዝ ዐንሰባ ወብዕድ መሓዛት ለሀለ ማይ እንደ ትነፈዐው፣ እት ዐማር ሐርስ እት ሻርኮ ልትረከቦ። እሊ ጀራዲን እሊ ትረሌካ 96 መዕና ምነ ገጽ ሐር ለተህየባቱ ሐቆ ሕርየት ወሐቆ እስትፍታእ ወማይ ቅሩብ ቱ። ማይ 2 ምትር ሀላ ወ3 ምትር ሀላ። ማይ ሐቆ ሀላ ሄኒ ከደምካሁ ምን ገብእ ለሀይበከ። ፈሕሊል ዐንሰባ መዕናሃ ምን ሕምቅነ ናይነ እንዲኮን ሕሊል ዐንሰባ ለአዳሙ እበ ቀደም እለ ዝሩፍ ናይ ሰውረት ወዝሩፍ ናይለ ሪፍ ወዝሩፍ ዐደም መዋሰላት እብሊ ናይለ ጽርግየ እንዲኮን ዐንሰባ ቃብለት ክዳረ ጥዑም፣ ማየ ጥዑም፣ ማየ ቅሩብ። እዳረት አቅሊም ዐንሰባ እታ ሙዴርየት እባ ለበኔቱ ዐግምት ወለሐፍረት ተዓወል ሄኔ፣ ለስካን ፈዋክህ ወሐመሊት ለአፈሩ ወምን ወቅት እት ወቅት ህዬ ፍገሪት ሰኔት ረክቦ ምነ ህለው። እቲ ህዝቢ ከምቲ ቀዲምና ዝጠቐስናዮ ዕድል ስለ ዘይነበሮ ከልምዕ እውን ኣብዚ ሕጂ ድሕሪ ናጽነት ዝጀማመር ዘሎን ነቒሉ ዘሎን እዩ። ህዝቢ ነዚ የስተማቕሮን ተማሂሩሉን ተመክሮ እውን ደሊቡሉን ስለ ዘሎ ሕጂ እቲ ጀራዲን እናሰፍሐን ናብኡ ፈንጠርጠር እናበለን እዩ ዝኸይድ ዘሎ እቲ ህዝቢ። ስለ ዝኾነ ሕጂ ደሓን ዝኾነ ንጥፈታት ስለ ዝተኻየደሉ፣ ብዙሓት እኳ ይኹኑ እምበር፣ እቲ ዓጋቲ እቲ መሬት ከምቲ ዝበልናዮ ጸቢብ እዩ። ግን ናእሽቱ፣ መጠነ ናእሽቱ ዝኾነ ናይ ጀራዲን ልምዓት የካይዱ ኣለዉ እዞም ተቐማጦ ናይዚ ከባቢታት። ከም ዝረኣኻዮ ካብ ፍልፍለ ጀሚሩ ሓሓሊፉ ክሳብ እዚ ቦታ እዚ ጀራዲን ገይሮም ከም ኣራንሺ፣ ከም በዓል ዘይቱን ሓሊፉ እውን በዓል መን ኢኻ ትብሎ እዚ ማንጉስ ተኽሉ። ብቐንዱ ብቐንዱ ግን ኣብቲ እዋናዊ ዝኾነ ናይ ሕርሻ፣ ናይ ኣሕምልቲ፣ ናይ ኮሚደረ፣ ናይ ሽጉርቲ፣ ቀለብ እንስስኦም እናፍረዩ ደሓን ዝኾነ ንጥፈታት የካይዱን ምስ ሕርሻ ከኣ ምስ ዘመናዊ ሕርሻ እናተላለዩን ይኸዱ ኣለዉ። ውዛረት ሐርስማ እብ ዓግምት ጀራዲን እግላ ለዐምሮ ሐረስቶት ለለትሐዘ ምክር ወጎማት ወዘርእ ሰበት ተአዳለ እግሎም ሐርስ ረይ እንደ ትነፈዐው ፈርያቶም አስክ ብዕድ መናጥቅ እግል ልልአኮ እንቡታም ህለው። ንጠብጠብ ንሓር ኒዴላ ዐድነ እግል ለመሓዝ እሊ በዲር ጀራዲን የዐለ ዲብ ዮም፣ ላኪን፣ ያኒ፣ ለቀድረ ጀራዲን እንደ ወደው ወእግል ልትሐረስ ለቀድር አማክን ጀራዲን እንደ ገብአ ዲቡ፣ መቶራት እንደ ወደው ናይ ኖሶም መቶራት ዮም ተቅይር ብዙሕ ምጽአላ። አራንሺ ለአምጽአያ ህለያ፣ ያኒ፣ ማንጋመ ከማን ቅሩብ ሀለ ግልኢቴ፣ ሙምክን ሐቆ ከም ሰነት ግልኢቴ ንጻብር ህሌና፣ ምስላ መቅደረቶም ወምስላ ተእኪሮም እንዲ ኢኮን፣ ተቅይር ብዙሕ ምጽአለ ናይ ጀራዲንመ ከማን ለበዝሕ ጀራዲን ዝሩእ ሀለ። አራንሺ ከረን እነዲ፣ ምን እለ ከረን እነዲ፣ ለፈዋኪ ናይለ ጨይ ለዐበይ ዲብ ከረን ቱ ለልዘበዘ። ጠብዓን አይ ጃርዲን የምክን ሐምቃ ምን ገብእ 100 ኩንታል፣ 80 ኩንታል፣ እዘ መሰለን ፊ 100 ወፊ 80 ወፊ 70 ኩንታል ለአተው ደዓም አራንሺ ዲብ ሰኒ ደረጀት አዝበው በህለቱ። የምክን 3 ሰነት ብና እንደ ለአክነ ምን እለ ዲብ ከረን ወዲ አስመረ ነዘበ ህሌነ አራንሺ እንቡታም ህሌነ ተስፋ ሀላ እግልና። ሐምለ ላኪን ቀደም እለ እስዱራም ይሕናኒ ቅሩብ ሐት ሐተ ዶል ለሰድሮ ህለው። አዜ ቀደም እለ ምዴርያትነ ከርዐነ ወአርወሐትነ ወግረ እለ፣ ተስፋ ብነ መዕናሃ እግል አውርድ ከዲብ ከረን እግል ንልአከ። ተዋብ ንዋይ ኦሮት ምና ለስካን እግል መናበረቶም ለለአተንክቦ እተ ዔማት ቱ። ለአማን እለ ሰበት ተሄ፣ እምበል ለስካን እብ ለመድ ለወድዉ ተዋብ ንዋይ ዘበናይ አግቡይ እንደ ትነፈዐው ፋኢደት እግል ልርከቦ ውዛረት ሐርስ እብ እህትማም ትከድም ትትረከብ። ኣብዛ ናይ ፕሮጀክት ፊዛ ዝተሓቑፉ ናይ ፍርቂ ሄክታር መሬት ተዋሂብዎም ጀራዲን ከልምዑ ጀሚሮም ዘለዉ። ሓንቲ ላም ናይ ዘመናዊ ናይ ጸባ ከብቲ ተዋሂቦም፣ እሳተን ጽቡቕ ዝኾነ ውጽኢት የርእያ ኣለዋ ድሮ። ከም መደብ እውን ናብ ካልእ እናሰፍሐ ክኸይድ ስለ ዝግብኦ፣ ሓንቲ ላም ካብኣተን ወሊዳ፣ ኣንስተይቲ እንተ ደኣ ወሊዳ፣ ድሕሪ 6 ወርሒ ናብ ካልእ ስለ ትሰጋገር፣ ከነሰጋግር ጀሚርና ኣለና። ድሮ ኣርባዕተ ሓሙሽተ በጺሕና ኣለና። ምስዚ ንዕኦም ዝሕግዞም ናይ ዝተፈላለየ ናይ ምግቢ ዓይነት ሓሓሊፉ ብቐጻሊ እኳ ይኹን እምበር፣ ናይ ኣዝርእቲ፣ ናይ ተወሳኺ መግቢ ይወሃብ እዩ። ክሳብ ቢድዮኒ መትሓዚ ጸባ ናይ 25 ሊትሮ ዝሕዝ ተዋሂቡ። ደርሁ እውን ነፍሲ ወከፍ እቶም ተጠቀምቲ ካብዞም 25 ማለት እዩ። ነቲ ህዝቢ ከም ሳምፕል ኮይኑ ከም መምሃርን ዝያዳ ተመክሮ ክቐስመሉ ዝኽእል ኩነታትን ንምፍጣር ከምዚ ዓይነት ተበግሶታት ይውሰድ እዩ በቲ ናይ ፕሮጀክት ምወላ። ሀደፍ ናይ እሊ ህዬ፣ እት መናብረት ሐረስቶት ተቅይር ነውዒ እግል አምጽኦት እንደ ገአ፣ ሐቲ ዓኢለት እት ቀበታ እባ ለትወድዩ ተዋብ እብ ነብራ ርሓ እግል ትድመን ቱ። ለሐረስቶት ለሙዴርየት እንደ ከየዳ እታ ለሐልፍ መሓዝ ዐንሰባ አርድ ሰበት ነስአው፣ ውዛረት ሐርስ ለተህይቦም ዘርእ ናይ አልፋ አልፋ ወሰዓር ሐርማዝ እት ጀራዲኖም እንደ ዐመረው፣ እግል ሓሆም ለገብእ ነብራ እግል ልድመኖ ከድሞ። ብዛት እግል ንዋይ ርኢከ ምን ገብእ እግል ዐለፍ እለን ናይ ጃሙስ ምኑ ገለ ገለ ሀበውና፣ ወእለን ሐ ናይለ ሐሊብ ሰኒ ጋይሰ ህለያ ማሻአላ። ወእሊ አልፋ አልፋ መዕናሃ ብርሲም፣ እሊ አልፋ አልፋ ተማም ባቅል ቱ። እሊ ትርኢ ህሌካ እሊ እተ ገጽከ ህለ እሊ መዕና እሊ አልፋ አልፋ እሊ መዕናሃ ካፊ እግለ ንዋይ። እዛ አነ መሰለን ወእት ሃይባምዬቶም እብለ ናይላ ውዛረተ ዝራዓ ወለው እቼ ወለ ንዋይ ለሀለየ እንደ ከፋ አነ ዲ ዕዳጋ አቀርብ ህሌኮ እለ አልፋ አልፋ እተ ገጽከ ትርእዩ ህሌካ። ማሻአላ፣ ነቲጀት ለቡ ቱ፣ ምድር ሖጻ ቱ፣ በት ቱ፣ ግሩም ቱ። ፈንን አነተጅት ተባህለት። ለእብለሃ ለተህየበ ሐ ሐሊብ ለወልደዩ አወላይ እግል እት ብዕዳም ሐረስቶት ሰበት ልትወዘዕ ህዬ፣ እሊ መሽሩዕ እሊ እታ ስካን ተቅይር ዐቢ እግል ለአምጽእ ሰእየት ዐባይ ጋብአቱ ተህሌት። ስኑተ ንጠብጠብ ነሐር ኒዴላ ዐድነ እግል ዐማራ። ስኑተ ንጠብጠብ ነሐር ኒዴላ ዐድነ እግል ዐማራ። ስልሚት ሐሊብ ለዐል ትግባእ ወትትወቀል ምነ አግዋራ። ስኑተ ንጠብጠብ ነሐር ኒዴላ። ለሙዴርየት ፈድል ሕርየት ጠምጠሙ እግል ተአዳውር እብ ሰእየት ዐባይ ትታከዩ ለህሌት ከደማት ብዕድ ሄኒ ከደማት ካህረበት ቱ። ታክያት ካህረበት እታ ሙዴርየት እንደ ትወተዳ እት ቀበት ለዓዶታትመ ምዱድ ሀላ። ወላ ሸበከት መሰለሰን ፋርሓ መን አባ መትአከሮታ ሄ ማን ረባሒት ማና ኢሸቄት ግና እንደ እምበ ማና እግል ትሸቄ ግና ሕነ መሰለን ለመብርሀቲ የምክን ማና እብ ደረጀት ናይ ወጠን ዲብ ደውለትነ ለህሌት ናይ ሕርጊጎ ሕናመ መሰለት ማና እግል ተአብሪህ ግና ኢመጠተነ እንዴ እምበ ሽውየ እንሸፍገ ሌነ ሊኮን ሰኒ ፈርሓኒን እግለ ሕና ወህተ ህዬ ማዕና ማይ እግል ንስቴ እባ፣ ጃርዲነ እግል ልትዐመር እባ፣ ዐድነ ሕበር እግል ልብረህ እባ፣ ንትወሰ ወንትረጀ የምክን ማዕና ሰለስ ሰነት ዋድየት ህሌት፣ እለ ዐዋሚድ ምን ተከልናሃ ወእስክ እለ የምክን ማዕና እግል ንነፈዕ እበ ንሐዘአና ወእዜመ ክም ንነፈዕ እበ ሸክ አለቡ ላኪን እግል ትሽፈግ እግልነ እንጠልብ። እሊ ከደማት ሽቅሉ ሐቆ ለአነብት ህዬ፣ እግል አብያት ሌጠ እንዴ ኢገብእ፣ ጀራዲኖም ሕኔት እብ ብትሮል እብ ካህረበት እግል ለዐምሮ ሰእየት ዐባይ ህሌት። ኣዕኑድ ናይ ኤሌክትሪክ ተተኺሉ ተዘርጊሑ ኣሎ። ተሪፉ ዘሎ ናይ ትራንስፎርመራት ምትካል ወይ ከዓኒ ምውዳድ ተሪፍዎ፣ ብድሕሪኡ ከኣ ኤሌክትሪክ ንመፈናዊ እቲ መደብ። እዚ ብፍሉይ ንዓና ዝግበረልና ዘይኮነ፣ ምስ ሓፈሻዊ ኩነታት ናይቲ ዞባን ናይ ሃገርን ዝረአ፣ ምስቲ ሓይሊ ናይ ጸዓትና ዝረአን ንጽበዮን ኮይኑ፣ ብዝያዳ ግን ኣብዚ እውን ወፊሮም ቀንዮም ሕጂ ኣብዚ ሓጺር እዋናት ትራንስፎርመራት ተተኺለን፣ ኣቐዲሙ በተን ወሃብቲ ኣገልግሎት ዝኾና ትካላት፣ ኣብያተ ጽሕፈታት ንግዚኡ ብውሑድ መልክዕ ኤሌክትሪክ ክጅምሩልና ኣብ መደብ ተታሒዙ ከም ዘሎ ሓቢሮምና ኣለዉ እንዳ ኮርፖሬሽን ኤሌክትሪክሲቲ። ብዝያዳ እውን ሕጂ ንዕኡ ከይተጸበና ንሕና ኣብ ሞተር ስለ ዘላትና ኣብዚ ናይ መጨንጉዒ ማይ ናይዚ ዓዲ ንዕኦም ስለ ዝመጹ እቶም ክኢላታት ኣርኢናዮም፣ ማይ እናጨንጉዐት ከላ ንኤሌክትሪክ እውን ኣገልግሎት ክትህበና ከም ትኽእል፣ 1000 ኣምፑል ክትጽዕን ከም ትኽእልን ከተገልግል ከም ትኽእልን ሓቢሮምና ስለ ዘለዉ፣ ንዕኡ እውን ከም ግዝያዊ መፍትሒ ክንገብሮ ኣብዚ ማእከላይ ቦታ ከም መደብ ኣለና፣ ንሰርሓሉ ኣለና። እላ ክድመት ካህረበት ለእታ ሙዴርየት ለሀላ መአሰሳት ከደማት እጅትማዕየት፣ ናይ ተዕሊም ወዓፍየት ክምሰልሁማ ናይ ትጃረት ወራታት ክድመት ታመት እግል ተህብ ክምሰልታመ ሸክ ይህሌትኒ። ስካን ሀበሮታት ለእት ቀበት ምድሮም እብ ተካሊፍ ብዝሕት ሕኩመት ባንየታ ለህሌት ብንየት ትሕትየት መሽሩዕ ፊዛ እት ደንጎባሃ እግል አብጽሖት ለትፈናተ ኬዋ እት ነዝሞ ከድሞ ህለው። ሓደ ከም መምሃሪ መላለይ ምስ ዘመናዊ ሕርሻ፣ ካልኣይ እውን ብመጠኑ ቀረብ ናይ ኣሕምልቲ፣ ናይ ከምኡ ዝኣመሰሉ ኣታኽልትን ፍረታትን ተጠቃሚ ንክኸውንን ዝያዳ ከም መምሃሪ ክኸውንን ክኢሉ ኣሎ እዚ ቦታ። ኣስታት 100 ሄክታር ዝኸውን እቲ ጎልጎል፣ እቲ ውጽኢት ጌና ኣይበጻሕናዮን፣ እቲ ናይ መጨረሻ ሸቶ ንብል። ብዝኾነ ግን ደሓን ዝኾነ ምንቅስቓሳት የርኢ ኣሎ። ብመጠኑ እዋናዊ ዝኾነ ናይ ኣሕምልትን ግዝያዊ ሃልኪ ዝኸውን ንዕዳጋታት መረጋግእን ከኣኒ ኣበርክቶኡ ይህብ ኣሎ ክንብል ንኽእል። መሽሩዕ ፊዛ፣ ለስካን ወድው ለህለው ወራታት ጀራዲን ወዘበናይ ተዋብ ንዋይ ገጽ ቀደም እግል ለአብል ለተአሰሳ ሰበት ቱ፣ ለልትሐዘ ካድም እንደ ገአ እግሉ ተረት ዐባይ እግል ልውዴ፣ እዳረት አቅሊም ዐንሰባ ኬዋ ለስካን እንደ ነዘመት ወእግል ብንየቱ ለለትሐዘ ጠለባት እንደ አዳሌት፣ እት ካቲማሁ እግል ተአብጽሑ መዳላይ ዋድየት ህሌት። ኣብ ምዕቃብ ሓመድን ማይን እቲ ህዝቢ ብምሉኡ ዳርጋ ኣብቲ ግዜ ናይ ሓጋይ ካብቲ ስራሕ ነጻ ኣብ ዝኾነሉ እዋናት ይካየድ እዩ። ጥርናፈ ኣለዎ፣ ጋንታታት ማእቶት ዝበሃላ ኣለዋ፣ ንደቂ ኣንስትዮን ደቂ ተባዕትዮን ዝሓቁፍ ኣብቲ ህዝቢ፣ ከምኡ እውን ህዝባዊ ሰራዊት ተዋሂዱ ብሓባር ንጥፈታት ዘካይደሉ መስርሕ ኣለና። እዚ ንጥፈታት እዚ ዝያዳ ወሳንን ሓጋዝን ስለ ዝኾነ ኣብቲ ሕርሻዊ ንጥፈታት ኣብቲ ናይ ግርሁ ግራውቲ ቦታታት እዩ ዝካየድ፣ ምዝላይ ዛላታት ይካየድ። ከም ውጽኢት ከኣ ጽቡቕ ውጽኢት ከም ዘለዎ፣ እቲ ዝተዛለየን ዝተጀረፈን ቦታታት ዝያዳ ማይ ስለ ዘዕቁርን ዝያዳ ማይ ንበረኻ ስለ ዘይከይድን ውጽኢቱ እቲ ሓረስታይ ብጋህዲ ስለ ዝሪኦን ዝያዳ ኣተባባዒ ኮይኑ ይሰርሓሉን እዩ ዘሎ። ተለቪዝዮን ኤርትርያ በርናምጅ ትግራይት ሰለስ ብትር እግል ኦሮት ሀደፍ። እብ ሰበት ዶር ጀማሂር ሳሕል ወዲ ለዐለ ወራታት አትፋዝዖት ነዘሞት ወዐንደቆት ገቢል ዐለ ወራታት ለልሀድግ። እብ እማት ሳሕል ገቢል ዐለ ዐጃይብ ወምስትንክር ለዳግም። አንሳት ኤረትርያ እት ግድለ ለከሀለያሁ ኩሉ ጅንስ መሳድድ፣ ስረር፣ እት ለገሮብ ሓምል፣ ግረ ሕርየት ለሄረርናሁ ሄራር ዐማር ነሕየ፣ ሀበሮ ምን ድምነት እት መዲነት፣ መርሀዮ መዋሰላት እት ብሩር ረዪም ወብዕድ ለከምክም በርናምጃት ዱሉይ ሀላ። እሊ ለእታ ሙዴርየት ጋብእ ለሀላ መአሰሳት ክዳማት እጅትማዕየት ገድም እብ ነውዕየቱ ወደረጀቱ እት ልጠወር ሐቆ ጌሳ ወለናቅስ ሐቆ ተመ እግሉ፣ እብ ጀምዕ እተ ናይ ደንጎበ ሀደፍ በህለት እት መናበረት ለስካን ለለአመጽኡ ተቅይር እብ ቀሊል ለልትረኤ ኢኮን። ብስኑተን ጠብጠብ ነሐርኒ ደላድነ እግል አማራ። ስካን ሀበሮ ታምም ከደማት ተዕሊም፣ ዓፍየት፣ ካህረበት ወጽሩይ ማይ ሲቶ ሐቆ ረክበው፣ ለእሉ እምቡታም ህለው ወራታት ጀራዲን ወተዋብ ንዋይ ሐቆ ጠወረው፣ እግል ብዕድ ወራታት ዐማር እግል ልትበገሶ ወእት ዐማር ዐዶም ዶር ዐቢ እግል ልውደው ክም ቀድሮ ሸክ ይህሌትኒ።